शांत देखो सुनी आसिनी सत्य भूला Aún no poca goy salía de ti salía de ti Aún no poca goy salía de ti salía de ti No está sudando ilegal y se pesante. Somos pato colisionado, Hello, Hello, Mana tu bahan tu kena itu kan lagi. Kalau aku pergi ke dia, Bosa, nali panggil budai. Bosa, panggil budai. Ini motor kau. Hello, Bahan tu kena itu lagi. Apa aku pergi ke dia? Bosa, beko itu darsono kali kapate momono kali kapate beko itu darsono kali kapate momono kali kapate Toda poda kau kori bisa kau. Namaskar. तो स्वामी दादा दो मोटर पूछने की नमस्कार देखो से ये मोटर है तो स्वामी की नमस्कार अरे पुत्रा Ayah namaskar नमस्कार तो अभी तक पकड़ नहीं पड़ा क्यों हैं ayah थोड़ा सा समय मस्ती थी अच्छा अरे पुत्रा ayah ये मस्ती तो ayah मंत्री तो तार शीघ्र को दे रास्ता सुधा कर दो ayah mau डाकी दिया आपको डाकी दो अरे तू कोई नहीं बाकी ले ayah आपको कौन दो हेलो तो ते रास्ता ते सुधा कर दे नायन करूँगी कोरी बोलो नायन बता ऐसे कोरी बोलो बोला मत तो चाहे करूँगी मत अरे पुत्रा ayah कोई मोटर पी दे ayah कोई मोटर पी दे ayah motor mau lagi हैं हेलो तो कोई मोटर पी के पता कर namaskar ke utupi umotare kiye tera tote motor Otano kanare rapi bipado are bolodo Muti pokeri bugodo godo are bolodo
ଆଜ୍ଞା ଆରେ କୋଉଠୁ ମଦ ପିଇଦେଲୁ ରେ ଆଜ୍ଞା କାଉଣ୍ଟରରୁ ତୁ କାଉଣ୍ଟରରେ ପିଇଲୁ ଆଜ୍ଞା ଆଚ୍ଛା ହେଲେ ଝିଅ ଆସ୍ତେ ଆସ୍ତେ ହିଣ୍ଡି ଗଲା ହବ ମୋତେ ମଦ ଏତେ ପିଉଛନ୍ତି ହବ ଦେଖୁନୁ ମଦ ପିଇଛି କେତେ ପିଇଛି ଆରେ ଫକିରା ଆଜ୍ଞା ଶୀଘ୍ର ଶୀଘ୍ର ରାସ୍ତା ଟିକେ ସଫା କରିଦେ ଠାକୁର ଆସିବେ ବା ଆଜ୍ଞା କହୁଛା ଶୁଣ ମନ କରିଲୁ ଶୁଣ ମନ କରି ଚାଲୁକର କଥା ନ କରିବେରି ମଧୁର ବାରି ଚାଲୁ କର ଯିବା ଫେରି ଶ୍ୱଶୁର ବାରି ଆରେ ଫକିରା ଆଜ୍ଞା ତାହେଲେ ଶ୍ୱଶୁର ଘରେ ଯିବ ବୁଲିବାକୁ ଆଜ୍ଞା ଝାଡୁ କରିଦେଲେ ନେବି ବୁଲିବାକୁ ଝାଡୁ କରିଦେଲେ ନେବୁ ଆଜ୍ଞା ହେଲେ ଝିଅ ନମସ୍କାର ଆଉ ଶୀଘ୍ର ରାସ୍ତା ସଫା କରିଦେଲେ ଯିବ ବା ତମ ବାପା ଆଣିବୁ ନାଇଁ ଲୋକ ସବୁ ମିଛ କଥା କହୁଛି ମିଛ କଥା କହୁଛି ନମସ୍କାର ଆରେ ଫକିରା କଣ ମିଛ କଥା ନାଇଁ ନାଇଁ ସତ କଥା ବଦଳ କର ବଦଳ କରାଉଛି ଆଚ୍ଛା ସତ କଣ ଠିକ କହିଲି ଝାଡୁ ନ କରିବି ମୁଇଁ ଝାଡୁ ନ କରିବି ମୁଇଁ ଆଗ ମୁଖେ ଆର ଲାଗ ନାହିଁ କହୁଛି କରୁ